ໂອ້ຍ ທີມງານສ້າງມາແລ້ວ. ໃຊ່ວ່າມື້ອື່ນຊິມາ ເພາະມາມື້ນີ້. ມີໄປຫາກັນເລີຍ. ຂອງຫວຽດ ຂອງຫວຽດບໍ່ ແມ່ນບໍ່? ແມ່ນ. ນີ້ບ່ອນເຂົາລົງຊິລິໂຄນງາມເດ້ ເປັນບັກຂອບ ມັນເປັນຂອງຫວຽດ ແບບໜາເດ້. ຂອງລາວ ມັນມີໜາບາງເທົ່ານັ້ນເທົ່ານີ້ເດ້. ເຂົາມາໃສ່ໃຫ້ບໍ່? ຂອບມັນງາມ. ສະຫຼຸບກໍຄືຊິມາເບິ່ງເຮືອນໃຫ້ພີ່ນ້ອງ ມັນຮົ່ວ ມ້າງອອກຕື່ມ. ມັນຮົ່ວຢູ່ໃນນີ້ ນີ້ ໄຫຼບໍ່ໃຫ້ເວົ້າ ຈາກ ຈາກ ຈາກຢູ່ ໄຫຼລົງມາແຕ່ຂ້າງຜາເລີຍ. ສະຫຼຸບແລ້ວແກ້ດ້ວຍຊິລິໂຄນ. ໂອ້ ຕົວໃສວະ ຕົວໃສບໍ່ມີ ມີອັນດຽວ. ສະຫຼຸບແລ້ວຕົວໃສດີກວ່າ. ມັນຕົວໃສຍັງຂາວ. ປາຍມັນກໍປາຍເດີ ປາຍແຫຼມໆ. ຖ້າເບິ່ງພີ່ນ້ອງ ມັນຊິຍັງຮົ່ວອີກບໍ່? ເອົາດີໆເດ້ຊ່າງດາວ. ຮົ່ວກໍໄດ້ມາອີກ ຮົ່ວກໍໄດ້ມາອີກ ຮົ່ວກໍມາໃໝ່ອີກ. ມາພີ້ລູກ ມາຢືນພີ້ດິ. ເຖິງນະ ລູກກໍຍ່າງອ້ອມຂ້າງອ້ອມແອວຢູ່ນີ້ ມັນແປງແດ່. ມານີ້ ມາເລັວ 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 ອາລິດ. ເອົາອີກລູກ ຢືນຢູ່ນີ້ເດີ. ເອົາດີເດີຊ່າງທ້າວ. ເປັນຈັ່ງໃດດຽວນີ້ຄືບໍ່ຄ່ອຍລົງຄລິບ? FC ກໍຍັງຄິດຮອດຊ່າງທ້າວຢູ່ບໍ່ພີ່ນ້ອງ? ຄັນຍັງຄິດຮອດແລ້ວກໍຊິໃຫ້ລາວມາດຸໆ ຄັນບໍ່ຄິດຮອດແລ້ວກໍບໍ່ໃຫ້ລາວມາເລີຍແຫຼະ. ຄິດຮອດແຕ່ຊ່າງປຸຜູ້ດຽວວ່າຈັກ. ຊ່າງປຸກໍໂສດຢູ່ເບິດປີເບິດແລ້ງ ເມຍບໍ່ທັນມີ. ພໍ້ກັນຍາມໃດກໍເມຍບໍ່ທັນມີ. ບັດໄປເພາະວ່າເມຍຍັງທຸກຢູ່ ເພິ່ນວ່າ. ແລ້ວລຽບຮ້ອຍແລ້ວບໍ່? ເຮັດອັນແລ່ນບົວເຮືອນສາວັນ ລຽບຮ້ອຍ. ປັນເງິນກໍລຽບຮ້ອຍແລ້ວ. ເອົາລ້ຽງຂ້ອຍນີ້ຕິ ສະມື້ນີ້ນະ. ຮະ? ເອົ້າ ຈົບງານແລ້ວກໍກິນເບິດແລ້ວ ລ້ຽງຫຍັງກໍໄດ້. ບໍ່ກິນແຕ່ຫຍ້າກໍພໍແລ້ວເນາະ ຊ່າງແປ. ເອົາມາລ້ຽງ ມາລ້ຽງເດີ ຍິນບໍ່ ຊ່າງທ້າວ? ຂ້ອຍຍັງບໍ່ໄດ້ກິນນຳເຈົ້າເດ້ນີ້ນະ. ກິນຫຍັງ ກິນຫຍັງ? ອີຫຍັງກໍໄດ້ຫວານໆ. ອ້າຍຢາ ສັ່ງມາ ສັ່ງມາ ນ້ຳຕານໂລໜຶ່ງ. ເອົາມາຕຳບັກຫຸ່ງບໍ່? ເອົາມາຕຳບັກຫຸ່ງເນາະ. ເມຍຂ້ອຍຄືຊິບໍ່ໄດ້ມາພີ່ນ້ອງ ໜ້າຊິເກືອໝູຢູ່ນາເລີຍແຫຼະ ເພິ່ນໄປຫາເຫັດ. ເອົາດີໆເດີຊ່າງທ້າວເດີ. ຄັນມັນຮົ່ວປານນີ້ນະ ມາເຮັດໃໝ່ເລີຍ ບໍ່ຈັກໝ່ອງຊິຢາ ຈັກຊິຢາໃນໃສ. ຕົວໃດມັນໃສ່ໃໝ່ກໍມ້າງແລ້ວບາດ. ກະຈັງນີ້ເຮັດຮົ່ວເລີຍ ນຳກະຈັງໃໝ່ ສອງເທື່ອ. ຊ່າງນີ້ເຮັດບໍ່ໄດ້ເລື່ອງ ຢ່າຈ້າງເດີພີ່ນ້ອງ ເຊົາໆ. ຊ່າງນີ້ເຮັດຮົ່ວ ຜູ້ບ່າວເສື້ອແດງດຳນັ້ນແຫຼະນະ ຫົວໜ້ານະ ບໍ່ໄດ້ເລື່ອງ. ເຊົາໆ ຮົ່ວ ຮົ່ວ ເຮືອນຮົ່ວພີ່ນ້ອງ ບໍ່ໄດ້ເລື່ອງຊ່າງນີ້. ຫົວໜ້ານີ້ລາອອກໂລດ ຫົວໜ້ານະ. ແຕ່ກີ້ຄືເພິ່ນວ່າຊິມາເຮັດເຮືອນໃຫ້ບອຍ ແຕ່ວ່າບອຍເລື່ອນໄປພີ່ນ້ອງ ໝູກໍບໍ່ທັນໄດ້ຂາຍແດ່ ແລ້ວກະຍາກດຳນາແໝ ຂ້ອຍຫາກະໄຖຫຸດ ໄຖຫຸດນາພໍດີມື້ນັ້ນແລ້ວພີ່ນ້ອງ ໄຖຫຸດນາແລ້ວພໍດີປູ່ເສຍຊ້ຳບາດນີ້ ໄຄແຕ່ໄຖຫຸດນາແລ້ວ ເສຍແລ້ວກໍຢືນຢູ່ຊື່ລູກ. ກິນບໍ່? ເປັນຫຍັງ? ຍຸງກິນເດ້. ສະຫຼຸບມື້ນີ້ເພິ່ນກໍເຮັດອັນ ແລ່ນບົວໃຫ້ນ້າສາວວັນແລ້ວລະພີ່ນ້ອງ ຕຽມຊິເມືອແລ້ວ ມາແວ່ອັນເບິ່ງສ້ອມເຮືອນ. ມາເລັວສາວ ລຸກມາ ລຸກມາລູກ ນັ່ງຖ້າສ້າງນຳພໍ່. ເອີຍ ເຮັດຫຍັງນະ? ຍ່ຽວ ຍ່ຽວບໍ່? ເຮັດຫຍັງ? ຍ່ຽວບໍ່? ໂອ້ ເຮັດແນວໃດ ຮື້ເສື້ອຂຶ້ນນັ່ງຂີ້ບໍ່? ຍ່ຽວ. ຊ່າງກຳລັງແປງໃຫ້ພີ່ນ້ອງ ສະຫຼຸບກໍຄືຫຼັງຄາມັນຮົ່ວເນາະ ມັນຮົ່ວໄຫຼລາດລົງມາໃນຂ້າງຜາຫັ້ນແຫຼະ ບ່ອນເຮືອນຕໍ່ກັນເນາະ ເພາະວ່າເຮືອນຊົງເກົ່ານະ ມັນເປັນຊົງກຸບມາໃນນີ້ເບິດເດ້. ແຕ່ວ່າເຮືອນຊົງໃໝ່ມາໂມເດີນ ມັນຫ່າງອອກໄປອີກເດ້ ແລ້ວກໍມັນຊິມີຊ່ອງວ່າງຕົງນັ້ນ ແລ້ວກໍໂຕນີ້ມັນມາແນວນີ້ເດ້ ມັນຮົ່ວແຕ່ແນວນັ້ນແຫຼະພີ່ນ້ອງ ເລີຍໃຫ້ຊ່າງທ້າວເພິ່ນມາແກ້ໃຫ້. ນີ້ມັນເປັນຊົງແບບຄືແນວນີ້ ໂຕນີ້ມັນຊົງໄປຍາວ ໂຕນັ້ນພັດມາຂັ້ນໃນນີ້ເດ້ ມັນຊິມີຊ່ອງແບບນັ້ນ ແຕ່ວ່າມັນຊ່ອງກວ້າງ. ມີແຕ່ຢາກໃຫ້ເຮັດແຕ່ຫຼັງຄາໃໝ່. ຍາມໃດກໍຊິເຮັດແຕ່ເຮືອນ. ມີໂອກາດລອດເຂົ້າແມ່ນ ລອດເຂົ້າພວກນີ້ນຳບໍ່? ຊິລິໂຄນຢາອີກບໍ່ໄດ້ບໍ່? ເຮັດແນວໃດຊະບັດນີ້? ຮະ? ມັນກໍຂີ້ຮ້າຍແຕ່ວ່າ ເອົາ ຖ້າທາງມຶງລະຫັກກ່ອນ ຖ້າຝົນຕົກມື້ນີ້ເຊົາມຶງເດີ. ເອີ ໃຫ້ຟັງເບິ່ງ ອັນນີ້ກໍປິດໃຫ້ຊະ ຊ່າງທ້າວນີ້ນະ ຕົວເປັນຮູນີ້ ເຈົ້າເອົາມາສາດເຂົ້າໃນຮູນີ້ກໍພໍແຮງໝົດຈັກ. ນີ້ໆ ອັນນີ້ຍຸງກິນໜ້າຜາກແລ້ວນະ ເອົາມາອີກເທື່ອໜຶ່ງ ນະ ດຽວນະ ຍຸງເຕັມ. ໃບຊິລິໂຄນມາເຫຼັ້ນ. ເອົາຕີນໄປກ່ອນ ໂອ້ຍ ອັນນີ້ກໍເອົາໜານີ້ ເອົາໄດ້ ເອີ ນັ້ນລະ. ເອົາເບິ່ງເນາະ ຖ້າແລ້ວເພິ່ນແປງໃຫ້ກໍຈັ່ງຊິຖ້າເບິ່ງຜົນອີກທີ ຫຼືວ່າໃຫ້ເພິ່ນລອງສີດໃຫ້ເບິ່ງກໍໄດ້. ຊ່າງດາວລົງສຸກ ບໍ່ມີວຽກແລ້ວນະ ລູກຂ້ອຍບີບຢຽບຈົນຄໍຫຼຸດລະ. ມັນລົງຢູ່ໃນແຈນີ້ບໍ່? ມັນລາດເລີຍນະ ລາດ ເອີ ລາດຕາມຂ້າງຜາເລີຍ ໄປຮອດພຸ້ນເລີຍ. ຮອດຜາທາງໃນເລີຍ. ລາດຕາມຜາໄປນີ້ນະ ຕາມແບບສ່ວນນີ້ນະ ແລ້ວມັນໄຫຼ ມັນມາໄຫຼແຮງ ໄຫຼຢູ່ນີ້ເລີຍ ຊ່າງທ້າວ. ບ້າ ຂ້ອຍບໍ່ໄດ້ຖິ້ມ ໃຫ້ລາວປິດຊ່ອງໃຫ້ພີ່ນ້ອງ. ຖາມແມ່ດູ ເຮັດຢູ່. ຄືແລ້ວບໍ່ຊ່າງທ້າວບັດນີ້? ບ່ອນນັ້ນນະຕໍ່ກັນ ບ່ອນນັ້ນລົງມາ ເອົາແລ້ວບໍ່? ໂອ້ ມັນລາດແຮງເຕີບໃດ໋ ຢູ່ໃນຂ້າງ. ເຮັດ ຖ້າເບິ່ງອີກເທື່ອໜຶ່ງ ຖ່າຍເບິ່ງອີກເທື່ອໜຶ່ງບໍ່? ໄມ້ບັດນີ້ກໍຄື ເຮັດແນວໃດຫາງລິນບັດ ບໍ່? ເປັນຫຼັງຄາໃໝ່. ເອົາ ຫາງລິນເຮັດບໍ່ໄດ້. ຊ່າງໜູນກໍມີແຕ່ໃຫ້ເຮັດຫຼັງຄາໃໝ່. ທາງລິ້ນເຮັດບໍ່ໄດ້ ຄືວ່າແລ້ວ ມັນ ເຮົາອັດມັນດິ ວົງຈອນເຫຼັກ. ແມ່ນ ເພາະວ່າມັນໄຫຼລົງມາໃສ່ຕົວນີ້ລວດເລີຍເນາະ ແບບຢ່າງແຮງເລີຍນະ ເພາະວ່າມັນເປັນຊົງນີ້ມາຢ່າງດຽວ. ມັນໂຕນຕົວນີ້ ມັນບໍ່ໄດ້ໂຕນທາງຂ້າງເລີຍເດ້. ເພາະວ່າຄັນກະເບື້ອງນະມັນມຸງໄປຈັ່ງຊີ້ນີ້ ມັນຊິໄຫຼເລີຍ. ແມ່ນ. ອັນນີ້ມັນມຸງມາຈັ່ງຊີ້. ຢ່າຟ້າວເວົ້າເວີຍ ໃຫ້ຝົນຕົກຊະກ່ອນເວີຍ ຈັ່ງເວົ້າ. ຂ້ອຍຕົກໃຈມື້ຂ້ອຍແຊັດຫາເຈົ້ານະ ກາງຄືນນະ. ພໍຝົນມາແຮງນະ ຈັ່ງໄດ້ຮູ້ເນາະ. ຕົວນີ້ມັນກໍບໍ່ ຝົນຕົກມາມັນບໍ່ໄດ້ສາດເຂົ້າຕິເນາະ ຕົວນີ້ເນາະ. ຄາຫຼັງເທິງແລ້ວ. ຍຸງກິນໃນໃສ ໄດ້ພາໄປໃສບໍ່? ອ້ອຍບໍ່? ອ້ອຍເອົາບໍ່ກຸ້ມບໍ່ລູກ? ຢືນໃນນີ້ແລ້ວນີ້. ບໍ່ແມ່ນໄປລ້າງມືບໍ່? ມັນສາດເຂົ້ານີ້ພີ່ນ້ອງ. ມັນຫ່າງຈາກໂຕນີ້ຫຼາຍເດ້ ເຮືອນຕົວເກົ່າມັນເປັນເກີຍອອກມາແນວນີ້ເດ້ ເລີຍຍາກ. ສະຫຼຸບຈົບງານ ໄປເຮັດງານໃສຕໍ່ບັດນີ້? ຢູ່ນາພອງ. ນາພອງ. ງານກະໂລ. ງານກະໂລ. ຫຼາຍງານ. ມາເລັວ ມາເລັວ ລົດ ມາ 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 ບຽດ ເອີຍ ມາແລ້ວ ຂີ່ລົດຈັກມາແລ້ວ. ອ່ະ ຍິ້ມດູ ຫັນມາຍິ້ມດູ ລິດ ໄປຫາໝານ້ອຍລະບາດ. ຢ່າເຮັດກັບມັນເດີລູກ ຢ່າເຮັດກັບມັນນະ. ມັກຫຼິ້ນກັບໝານ້ອຍ ຄືກັນກັບບໍ່ອອຍເປະພີ່ນ້ອງ. ບໍ່ອອຍກໍມັກເຮັດນຳໝາແຕ່ເຂົາຍັງນ້ອຍ. ເນົາ ມາເລັວ ມາເລັວ ເຮັດກັບມັນ ຈັກຖີບ. ໄປຍ່າງໄປ ໄປນັ່ງຫຼິ້ນພຸ້ນໄປ. ຢູ່ກັບລູກພີ່ນ້ອງ. ໃຫ້ສາວລອຍກັບອີ່ແມ່ອອກໄປເກືອໝູ ບໍ່ອອຍເມື່ອຍແຮງ. ເກືອ ອອກໄປເກືອຫວ່າງເຊົ້ານີ້ ອອກໄປເກືອຫວ່າງທ່ຽງນີ້ເນາະ. ບໍ່ອອຍຕື່ນແຕ່ລະມື້ລະ 4 ໂມງ 5 ໂມງ ເພື່ອໄປງານນະ ບໍ່ໄດ້ນອນເດ້ ທ່ຽວເອົາ. ແລະມື້ວານນີ້ຮູ້ສຶກຢາກເປັນວິ່ງ ນອນບໍ່ອີ່ມ. ຍ່າງໄປດີໆກໍຢາກໝິ່ງໄປບາດດຽວນະ ຢາກວຸນະ. ພັກຜ່ອນບໍ່ພຽງພໍ ຊ່ວງນີ້ກໍຕັ້ງແຕ່ໄຖຫຸດນາພຸ້ນລະ ເມື່ອຍ. ພໍດີປູມາເສຍ ແລ້ວກໍ ແລະມື້ເຊົ້ານີ້ກໍໄປສົ່ງ ພໍມາແຕ່ງງານນີ້ກໍໄປສົ່ງຍ່າ ເອື້ອຍຍ່າບອຍເນາະ ສອງ ບໍ່ແມ່ນ ເອື້ອຍປູບອຍສອງຄົນເດ້ ເອື້ອຍແທ້ໆເນາະ. ໄປສົ່ງເພິ່ນຢູ່ບ້ານເຈສີ ເລີຍບ້ານເຈສີໄປພຸ້ນລະ. ມາແລ້ວກໍອອກໄປເກືອໝູຕໍ່ ເກືອໝູ ອາບນ້ຳໃຫ້ໝູ ມາແລ້ວກໍເມື່ອຍພີ່ນ້ອງ ເຂົ້າທ່ຽງຈຶ່ງໄປກິນ. ແລ້ວກໍເລີຍວ່າໃຫ້ເມຍກໍເລີຍອອກໄປປ່ຽນພີ່ນ້ອງ ໄປເກືອໝູແທນກັບອີ່ແມ່. ຫາກເກືອບໍ່ຍາກດອກ ບອຍລ້າງຄອກຮຽບຮ້ອຍ ລ້າງຄອກອາບນ້ຳຮຽບຮ້ອຍ ແລ້ວກໍສະບາຍຢູ່ດອກ ເກືອບໍ່ຍາກເນາະ. ຍາກແຕ່ຕອນທ່ຽງກັບຕອນເຊົ້າ ໝູ ຕອນແລງບໍ່ຍາກປານໃດ. ມາເດີເດີ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ໄປແລ້ວ ສະບາຍດີ ພໍ້ກັນຄລິບໜ້າເດີຈ້າ. ດຽວຊິປ້ອນເຂົ້າລູກກ່ອນພີ່ນ້ອງ.